መርሐባ ብኩም ሓይሳም መተቅብላትና፣ ምድል እንዴ አትሌና ለእግል ዮም ዱሉይ ለህለ አክባር እግል ንቀድም እግልኩም ቱ። ናይ ዮም አልአክባር ለቀርእ እግልኩም አሚነ ሀይሌ። ከሰልፍ ክሉ አርእስ አክባር። ዲብ አቅሊም ምግብ እግል 110 መደረሲን አትናየት ገብአ። እት ጋሽ ባርካ ደሐን እማት ወአጀኒት ለልህድግ ወዕለ ገብአ። ዲብ በዐል አሶለ ዘለመት ዝላም መደረት አጅሬት። አምሪከ ወቅብለት ኩርያ ለልህድጎ ውቁላም ለአክ ነድአያ። ቬኔዙዌላ ዲብ ኩባ ለትነዱ ፕትሮል እግል ትወስኩ ተ። አምሪከ ወሞንቴግሮ እትፋቅየት ዝቤ አስለሐት እግል ፈርማ ቱ። ምን አርእስ አክባር፣ አክባር እብ ርሒቡ። እብ መናሰበት እድንያይት አምዕል ሙደርሲን ዲብ አቅሊም ምግብ ምዲርየት ቅብለት ምውዳቅ ጸሓይ ለሸቁ 110 ገዳይም ወመሰል ሰኔት ሙደርሲን ካስ፣ መዳልያት፣ ሸሃዳት ናይ ማል ወጀዋዝ ተህየበው። መስኡል መክተብ ተዕሊም እተ ምዲርየት መምህር ደጎለ ሀብተስላሰ እተ አስመዐ ከሊመት፣ ተድሪስ ዲበ ተአደርስ ለትደርስ እተ፣ ወዲብ አተላላይ ለቡ ብሕስ ወድራሳት ለትከድም እተ፣ አጅያል ለትበኔ ምህነት ቃልየት ክምሰልታ እንዴ ሐበረ፣ እግል ዝያድ 4 ሰነት እምበል ሕላሌ ለደርሰው ሐድ 87 ገዳይም ወ23 መሰል ሰኔት ሸባባት ሸሃዳት ወጀዋዝ ሂበት እግል ሙደርሲን ሐዳይስ ለለአትናይት ክምሰልቱ ሐበረ። ተድሪስ ክም መሓዝ ለዘሬ ወአጅያል ወድ አዳም እግል ልትሸራሕ ክምሰል ቀድር እንዴ ሐበረ፣ ርኢስ መሕበር ሙደርሲን ፈርዕ አቅሊም ምግብ መምህር አፈወርቂ ገብረእዝጋብሄር እብ ጀህቱ፣ መሰል ሰኔት ሙደርሲን እግል ልፍረው ለወድዩ ጅህድ ክምሰል ለአተላለ አፍሀመ። መስኡል ፈርዕ ውዛረት ተዕሊም አቅሊም ምግብ መምህር በላይ ሀብተጋብር ህዬ፣ ተዕሊም እብ ኑዕየት እግል ልስኔ ገብእ ለሀለ ጅህድ ለተትናይት ፍገሪት ትትረከብ ምኑ ክምሰል ህሌት እንዴ ሸርሐ፣ ቀዳምያም ወመሰል ሰኔት ሙደርሲን ለዝያድ 60 ምእታይት ሸባብ ላቶም ሙደርሲን ተጃርብ እግል ለአክሱቦም መሰል ሰኔት እንዴ ገብአው እግል ልምርሐዎም አትፋቀደ። ለጀዋእዝ ነስአው ገዳይም ወመሰል ሰኔት ሙደርሲን እግል ኤሪና ዲበ ሀበው ሐብሬ፣ ተድሪስ ሽቅል ደሚር ሰበት ቱ፣ ዲቡ ለሸቁ መስኡልየት ለረፍዕ እግል ልግባእ ክምሰል ወጅብ እንዴ አትፋቀደው፣ ሙደርስ አጅያል እግል ትበድል ለትቀድር መቅደረት ሰበት ቡ፣ ምህነቱ እንዴ ሐሸመ ዲማ መሰል ሰኔት እግል ልግባእ ክምሰል ወጅብ አትፋቀደው። 5 ኦክቶበር እድንያይት አምዕል ሙደርሲን ዮም ዓመት እብ ደረጀት ዐለም እግል 26ይት ኢነት፣ እብ ደረጀት ወጠን ህዬ እግል 23ይት ኢነት ዘከረት። ዲብ አቅሊም ጋሽ ባርካ እግል አድመኖት ደሐን ወእማት ወአጀኒት ዲብ ገብእ ለሀለ ጅህድ ወመዓውነት ለረከዘ ፈርዕ ውዛረት ዓፍየት ለአዳለዩ ወዕላ ዲብ ዮም 2 ወ3 ኦክቶበር ዲብ መዲነት ባረንቱ ገብአ። ውዛረት ዓፍየት ምስል ኩሎም ሰብ ሽርከተ እንዴ ተዓወነት ዓፍየት ዓኢላት እብ ዓመት ዓፍየት እም ወጅነ ህዬ እብ ፍንቲት እግል ትትአከድ ጅህድ ገብእ ክምሰል ጸንሐ፣ ርክብት ለህሌት ዐውቴ ናይ እሊ ትእምርተ ክምሰልተ፣ ሙዲር ፈርዕ ውዛረት ዓፍየት ዶክተር ሐየሎም ኪዳነ ዲብ አስመዐ ከሊመት ሸርሐ። እት አቅሊም ጋሽ ባርከ መጥመጦርላ መአሰሳት እንዴ ትመደዳ ለለአትሐዘ አላት ወመቅደረት አዳም እንዴ ትዳለ፣ ክዳማት ታምም እግል ሙጅተማዕ እግል ልትሀየብ ገብእ ለጸንሐ ጅህድ፣ ደሐን እማት ወአጀኒት እግል ትትአከድ ለለአዳምዕ ሽቅል ክምሰል ሰርገለ እንዴ ሐበረ ዶክተር ሐየሎም፣ ዲበ መጽእ ወክድ እበ ትዋቀለ መትነዛም ወመዓወነት እግል ለአተላሌ ለወዕላ ክምሰል ነዘመ አብርሀ። ዲብ አድመኖት ዓፍየት እማት ወአጀኒት ለሰጀለት ዐቦት ለከስስ ተውዲሕ ለሀበ መስኡል ውሕደት ዓፍየት መዕያ ወዓይላት አሰይድ ብርሃነ አብርሃ፣ ሪም ምን መአሰሳት ዓፍየት ፈሀም ድሁር ወዐዋዲ ድንጉር እተ ክምሰልሁመ መሕገዝ ክዳማት መዋሰላት ራትዕ ወመሻክል እቅትሳድ ምን አግደ ተሐድያት ክምሰልቱ እንዴ ሐበረ፣ ለወዕላ እሊ ተሐድያት ሐል እግል ልርከብ ናይ ሕበር ስታት እግል ልፍገር ለአመመ ክምሰልቱ አፍሀመ። ዲበ ወዕላ እብ ደረጀት ወጠን ቃረት ለህለ ቴለል እማት ወአጀኒት ለለዓቤ ተቅሪር በሐስ እብ ሰብ መቅደረት ዓፍየት እንዴ ትቀደመት ሀደገቱ። እት ውዛረት ዓፍየት ሙዲረት ዓም ዓፍየት መዕያ ወዓይላት ዶክተረት ብርሃነ ሀይሌ ዲበ አስመዐታ ከሊመት፣ አህምየት ለወዕላ ሐቆ ዘክረት፣ ዲበ አቅሊም ደሐን እማት ወአጀኒት ለለዐንቅፍ ለህላ ዋጅብ እንዴ ትፈረገ እግል ልሰያሕ ዲበ ልዳሌ ስታት ውዛረት ዓፍየት ሰዳየት ወመታብዐት ክምሰል ወደ አከደት። ቃእድ ጀብሀት ምውዳቅ ጸሓይ ብርጋዴር ጀነራል ክፍላይ ወሓክም አቅሊም ጋሽ ባርከ አሰይድ አብርሀ ጋርዘ እብ ጀህቶም፣ አህምየት ለወዕላ ዲብ አስበቆት ፈሀም ዲብ ክሉ ደረጃት ሙጅተማዕ ወዴሽ ሐቆ ዘክረው፣ ዲበ ተሌ አውርሐት ኖቨምበር ወዲሰምበር ፊራሮ ፍድይት ያብሶም እግል ትትሰርገል ዶር ዐቢ ክምሰል ለህለ እሉ ዳምናም ክምሰልቶም ሸርሐው። እት አቅሊም ዐንሰበ ምዴርየት ሐልሐል ዲብ መሕበር ክምኩማም ለዐለው ሰብ ጀራዲን መትነዛሞም እንደ አደቀበው፣ ሐርስ ረይ እግል ልጠውሮ ጅህድ ወዱ ህለው። መስኡል መክተብ ውዛረት ሐርስ ዲበ ምዴርየት አሰይድ ወልደሚካኤል ብርሃኔ እግል ኤሪና እተ ሀበየ ሐብሬ፣ ዮም ዓመት እበ ዐለት ዝላም ቅዝር 722 ከዛን ማይ ካፊ ጸብጥ ሰበት ሀለ፣ ዲብ ሐንቴሁ ለለዐምሮ ሰብ ጀራዲን እብ ዋጅብ እግል ልትነፍዖ ቡ መሓደራት ወአትፋዝዖት ልትሀየብ ሀለ። እተ ምዴርየት ዝያድ 100 ሄክታር ጀራዲን ክም ሀለ፣ ምን እሊ ለዝያድ 40 ሄክታር ፈዋክህ ለተርፈ ህዬ ሐምለ ክምሰል ልትዐመር እንደ ሐበረ አሰይድ ወልደሚካኤል፣ ምነ ምዴርየት እንደ ሐልፈ ዲብ ከረን ወመዳይን ብዕድ ለገይስ እተይ ዲብ ጃቅፍ እተ ደረጀት ባጽሕ ክምሰል ሀለ አብርሀ። ሰብ ጀራዲን እብ ጀሀቶም ወራታቶም እግል አተርዶ መሕገዝ ደወ ወክዳማት መዋሰላት ለከምክም ተሐድያት ዐባዪ ለከስሳ ጀሀት መትሐሳር እግል ተሀቡ ትፋነው። እት መዲነት ደቀምሐሬ እምር ቃኑን እግል ወቀሎት ለሰደ መሓደረት ተሀየበ። ውዛረት ዐድል ምን ምዴርየት ሰገነይቲ፣ ዐዲ ቀይሕ፣ ሰንዓፌ፣ ጸሮና፣ ማይ ዐይኒ ወደቀምሐሬ ለትወከለው 250 ዳይናታት ወልጃን ዕሪት አብያት ፍርድ እት ደቀምሐሬ መሓደራት ሀበት። ዲብላ ምን ምግባይት መክተብ ውዛረት ዐድል ለመጸው ምኤምረት ቃኑን ወምን አብያት ፍርድ ምዴርየት ደቀምሐሬ ለመጸው ዳይናታት ለተሀየበ ናይ ክለ ምዕል መሓደራት እትላ ጋብእ እተ ለሀለ ተቅይር ወተርቲብ አሽቃል ፍርድ ወብዕድ ለአተንከበ ቱ። ሙሽተርከት ለህበው ረኢይ፣ ዲብ ሽቅል እግላ ሳድፍ መታክል ምስል ምኤምረት እግል ልህደጎ እቡ ለትፈተሐት እሎም በክት እግላ እተ ሸቁ ሽቅል ሴድያይ ክምሰልቱ አፍሀመው። ዲብ እዳረት ደዋይሕ ቦርዓሶሌ ምዴርየት ግብለት ደንካልያ፣ ዲብ ዮም 1 ኦክቶበር መደት 3 ሰዓት ወሰር ለዘልመት ዝላም ወሓይዝ እንደ ወዴት፣ ዲብ አብያት ወሙምተለካት መደረት አጅሬት። እብ ሰበብ እለ ብቆት ጠቢዐት እት አዳም ለጀሬት መደረት ምንመ አለቡ፣ ሐድ 100 ቤት እብ ዐፍሸን እብ ውሒዝ ክምሰል ትማለአያ፣ ወኪል ኤሪና እዳረት በርዓሶሌ እንደ ዘክረ ሐበረ። ወሳይቅ መአሰሳት ተዕሊም ወዓፍየት ክምሰል ከርበ ተአመረ ከሀለ። እምበል እሊ ዒን ማይ ስካን በርዓሶሌ፣ ዐድባሮ ወቢሕታ ላቶም ሰለስ ሽርም እብ ውሒዝ እንደ ተሐረመው፣ ሐል ሻፍግ እግል ልግበእ እሎም ስካን ጠልበው። እሊ ክእነ ዲብ እንቱ፣ ምን በርዓሶሌ ዲብ እንክር ግብለት 10 ኪሎ ሜትር ለህሌት ዐዲ ታካይ ኦሮት ገመል እብ ቃቀት ክምሰል ሞታ ለበጽሐተነ ሐብሬ አፍሀመት። ሓይሳም ሙተቅብለትነ ሉሉ ቀደምነ እግልኩም አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ እግል ነዐዴኩም ቱ። አምሪከ ወቅብለት ኮርያ እብ ሰበት መሻክል ሽበ ጀዚረት ኮርያ ለለሀድጎ ውቁላም ወካይል ዲብ ሽዌደን ነድአያ። እሊ ዲብ እለን ሰነብት ለገብእ ህድግ ሐዲስ ዲብ ሐልፈ ወርሕ ዩንዮ ፍንጌ ሜርሐት ዶናልድ ትራምፕ ወኪም ጆንግ ኡን ሐቆ ለገብአ ህድግ ናይ ሰልፍ ህድግ ክልኤ ለጀህት ረስሚ ክምሰልቱ ተቃሪር ለሐብር። እሊ ህድግ እሊ ፍንጌ ክልኦት ለሜርሐት ህድግ ሐዲስ እግል ልግበእ አርደት እግል ለአጥፍሕ ክምሰል ቀድር ለባካት ምን ቅሩብ ለደሉ ሙተቅብለት ለሐብሮ። ቅብለት ኮርያ ትወድዩ ለህሌት ጀርቤታት ሚሳይል፣ ዲብ ፍንገለ ሜርሐት እግል ልግበእ ለቀድር ዝያድ ህድግ እግል ለዐንቅፉ ክምሰል ቀድር ልትሀድግ ጻንሕ ቱ። ምናተ፣ ክልኦት ለሜርሐት ህድግ ሐዲስ እግል ሊደው ምራድ ክምሰል ቦም ለሐብሮ ህለው። ዲበ ሐልፈ ወርሕ ፌብራይር፣ ፍንጌ ሜርሐት ትራምፕ ወኪም ጆንግ ኡን ዲብ ቬትናም ለገብአ ህድግ እምበል እትፋቅ ክምሰል ተመ ተቃሪር ለሐብር። ቬኔዙዌላ ቅያስላ እብ ሸክል ተስዲር ዲብ ኩባ ትነዱ ለጸንሐት ፕትሮል እግል ትወስኩ ክምሰልቱ አትአመረት። ለዐድ እለ ሐበረት ሕኩመት ኩባ፣ እብ ሰበብ መሕገዝ ፕትሮል ዲብ ዐዳ መሻክል እጅትማዕየት ወእቅትሳድ እግል ሳድፍ ክምሰል ቀድር ሰበት ሐበረት፣ ሰብ ሽርከታ ለአተን ድወል መዓወነት እግል ለአተርዳ ዲባ ሐልፈ ወርሕ ሴፕተምበር መትላከያ ለትፈቀድ። ዲብ ወርሕ ሴፕተምበር እግል ወግም 143 አልፍ በርሚል ዲብ አምዕል እት ኩባ ትነድእ ክምሰል ዐለት ለሸርሐት ቬኔዙዌላ፣ እትሊ ወርሕ ኦክቶበር ለቅያስ ክምሰል ወስኩ አትአመረት። እብ አሳስ ተቅሪር ቬኔዙዌላ፣ ዲበ ሐልፈ ወርሕ ሴፕተምበር እብ ዓመት 3.83 ሚልዮን በርሚል ለኢሰፈ ፕትሮል ዲብ ኩባ ናደት። ምናተ ለትለአከ ቅያስ ካፊ ክምሰል ኢዐለ ለሸርሐ ርኢስ ኩባ ሚጉዌል ዲያዝ ወሱክ ክምሰል ለአትሐዝዩ አፍሀመ። ቬኔዙዌላ እብ ሰበብ መነዕ አምሪከ ዲብ ኩባ ትነዱ ለጸንሐት ቅያስ ፕትሮል ክምሰል ነቅሰት ሐሜ። ሐቴ ምን አግዳ ሰብ ሽርከት ኩባ ላተ ሩስያ፣ ለሳድፍ መሕገዝ ፕትሮል እግል ልቅለል መጃል ፕትሮል ዐድ ናይለ ዐድ እብ ጠወሮት ክምሰል ትትሳዴ ሕብርት ህሌት። ናይ አክር ከበር አሜሪካ ወሞንቴግሮ። አሜሪካ ወሞንቴኔግሮ ናይ ዝያድ 36 ሚልዮን ዶላር እትፋቅየት ዝቤ አስልሐት እግል ልፈርመ ክምሰልተን ካትብ ሕስር ካርጅየት አሜሪካ ማይክ ፖምፔዮ አትአመረ። ህቱ እሊ ሐበረ፣ ዲብ ዮም 4 ኦክቶበር ዲበ ዐድ ዲበ ወደያ ዝያረት ሐጫር ቱ። ለእትፋቅየት ቀደም እላ ፍንጌ ክልኤ ለደውለት ምነ ትባጽሐት እትፋቅየት ዐስከርየት ለዐቤት ክምሰልተ ተቃሪር ለአፍህም። እሊ ክእነ ዲብ እንቱ፣ አምሪከ ምስል ሞንተኔግሮ ዲብ መጃላት ብዙሕ ክምሰል ትትሳዴ፣ ካትብ ሕስር ካርጅየት አምሪከ ማይክ ፖምፔዮ አፍሀመ። እሰነት 2017 ዕድውየት ሕልፍ ቅብለት አትላንቲክ ኔቶ ለረክበት ሞንተኔግሮ፣ እብ ፍንቲት ዲብ መጃል ዐስከርየት ምን አምሪከ ለብእተን አንፋርላ ሕልፍ ማል ብዙሕ እግል ትርከብ ክምሰል ቀድር ዲብ ልትሀደግ ጻንሕ ቱ። ሓይሳም መተቅብላትና መታብዓትኩም ዲብ ነሐምድ፣ ለእግል ዮም እዱልያሙ ለዐልና አክባር ዲብ ልትማም ህሌነ። አዜ ምስላ ብዕድ ታርፍ ለሀላ በራምጅነ እግል ንሕደገኩም ቱ። ወደሐን መየው።